အာရခ ပြည်သူပြည်သားတို့အားလုံး သာလီစွ ညစာ ဖြစ်ကြပါ။ ကျွန်တော်တို့ Arakan Renaissance Media ၏ 2025 ခုနှစ် အောက်တိုဘာ 16 ရက် စနေနေ့ ညစာဖတ် သတင်းအစီအစဉ်ကနေ ပြန်လည်ကြိုဆိုလိုက်ပါရစေ။ အေနေ့ ညစာဖတ် သတင်းအစီအစဉ်ကိုလည်း ကျွန်တော် ဓညဦးနဲ့အတူ အကျွမ်း မယူစင်တို့က တာဝန်ယူတင်ဆက်ပေးလို့ဖို့ဆို ဖြစ်ပါရေ။ ဟုတ်ပါရဲ့ မမယူစင်၊ အေနေ့ ညစာဖတ် နားထောင်ကြရဖို့ သတင်းတွေက နရီကန် ဗျူဟာကုန်းက ကစဉ့်ကလျား ထွက်ပြေးနေခဲ့တဲ့ စကမ တပ်ဖွဲ့ဝင်တချို့ကို လာရောက်ဖမ်းဆီးရရှိနေရေပိုင် အလံဖြူထောင် အလောင်း ဝင်ရောက်လာလို့တိလည်း စတင်ရှိနေကြောင်း အာရခတပ်တော် ထုတ်ပြန်ပါရေ။ မောင်တောမှာ မိုင်းနင်းမိလို့ ဟိန္ဒူအမျိုးသားတစ်ယောက် ခြေတစ်ဖက် ပြတ်ထွက်လာပါရေ။ မြောက်ဦးမှာ လူနေအိမ်တစ်ဆောင် မီးလောင်ပြာကျ ဆိုတဲ့ သတင်းတို့ပါ။ မမယူစင်ကို ရရှိနေရေ သတင်းတွေကိုလည်း တစ်ခါလောက် မိတ်ဆက်ပေးပါဦးနော်။ ဟုတ်ပါရေ ကိုဓညဦး၊ အကျွမ်းတို့ ရရှိနေရေ ပြေပါ သတင်းတွေကတော့ခါ စစ်ကိုင်းတိုင်း ရတောမြို့နယ်ကို စစ်ကောင်စီတပ် ဗုံးကြဲလို့ အရှေ့ပါဝင် ဒေသခံ ငါးယောက် သေဆုံးခါပါရေ။ ရန်ကုန်မှာ ပြင်းအား 3.9 အဆင့်ရှိ ငလျင်တစ်ခု လှုပ်ခဲ့ခါပါရေ။ မဏိပူရမှာ KCB တပ်ဖွဲ့ဝင် ငါးယောက် ဖမ်းဆီးခံရရေ သတင်းတွေအပြင် အရာ အားကစားသတင်းတွေကိုလည်း တင်ဆက်ပေးလို့ဖို့ ရှိပါရေ။ အခု အရင်ဆုံးအနေနဲ့ ကိုဘတို့ ရရှိနေရေ သတင်းတွေကို တစ်ခါလောက် ပြောပြပေးပါဗလား။ နရီကန် ဗျူဟာကုန်းက ကစဉ့်ကလျား ထွက်ပြေးနေခဲ့တဲ့ စကမ တပ်ဖွဲ့ဝင်တချို့ကို လာရောက်ဖမ်းဆီးရရှိနေရေပိုင် အလံဖြူထောင် အလောင်း ဝင်ရောက်လာလို့တိလည်း စတင်ရှိနေကြောင်း အာရခတပ်တော် ထုတ်ပြန်ပါရေ။ နရီကန် ဗျူဟာကုန်းက ကစဉ့်ကလျား ထွက်ပြေးနေခဲ့တဲ့ ဖက်ဆစ်အကြမ်းဖက် စစ်ကောင်စီတပ်ဖွဲ့ဝင်တချို့ကို လာရောက်ဖမ်းဆီးရရှိမှုတိ ရှိနေရေပိုင် အလံဖြူထောင် အလောင်း ဝင်ရောက်လာလို့တိလည်း စတင်ရှိနေကြောင်း အာရခတပ်တော် AA က အောက်တိုဘာ 17 ရက်နေ့မှာ ထုတ်ပြန်ပါရေ။ ထုတ်ပြန်ချက်မှာ 2025 ခုနှစ် အောက်တိုဘာ 17 ရက်နေ့မှာ တချို့သောနေရာတိမှာ စစ်ကောင်စီတပ်ဖွဲ့ဝင်တချို့စွာ ကရိုးဘက်မှာ အလံဖြူထောင် လက်နက်ချပါနာ အလောင်း ဝင်ရောက်လာလို့ ရှိခဲ့တဲ့ပိုင် တချို့ကို တိုက်ပွဲအတွင်း လာရောက်ဖမ်းဆီးရမိခါရေလို့ ဖော်ပြထားပါရေ။ အာရခတပ်တော်အနေနဲ့ ကရိုးဘက်သို့ အလောင်း ဝင်ရောက်လာခခဲ့တဲ့ လူတိုင်းကို စစ်သုံ့ပန်းဥပဒေနဲ့အညီ ကောင်းမွန်စွာ ပြုစုစောင့်ရှောက်ပေးထားရေလို့ ဆိုပါရေ။ ယွင်အပြင် ဖက်ဆစ်အကြမ်းဖက် စစ်ကောင်စီ၏ မတရားသဖြင့် စစ်မှုထမ်းဖို့ စုဆောင်းခံထားသူတိနဲ့ အာရခတပ်တော်နဲ့ အပတ်ဟဲဆဲ နေရာတိသို့ စသည်ပါနာ အချိန်မရွေး လက်နက်ချ အလောင်း ဝင်ရောက်နိုင်ပါကြောင်းလည်း အာရခတပ်တော်က အသိပေးထားပါရေ။ အာရခတပ်တော်အနေနဲ့ ဖက်ဆစ်အကြမ်းဖက် စစ်ကောင်စီ၏ နရီကန် ဗျူဟာကုန်းရှိ စကဲချရာ ကျန်ရေ လက်ကျန်နေရာတချို့ကို ထိုးစစ်ဆင်တိုက်ခိုက်လို့ ရှိနေရေပိုင် ကစဉ့်ကလျား ထွက်ပြေးနေခဲ့တဲ့ ဖက်ဆစ်အကြမ်းဖက် စစ်ကောင်စီတပ်ဖွဲ့ဝင်တချို့နဲ့လည်း နေရာတချို့မှာ တိုက်ပွဲတိ ဆက်လက်ဖြစ်လို့ ရှိကြောင်း သိရပါရေ။ အာရခတပ်တော်နဲ့ ရင်ဆိုင်တိုက်ပွဲတိမှာ အမြဲတမ်း ရှုံးနိမ့်နေရေ ဖက်ဆစ်အကြမ်းဖက် စစ်ကောင်စီတပ်စွာ ယင်းဗျူဟာကုန်း မကျရှုံးရေးအတွက် လေကြောင်းပစ်ကူ စစ်ကူတိ အဆက်မပြတ် ပေးနေရေကြားက အာရခစစ်သည်တော်တို့ အကောင်းဆုံး တုံ့ပြန်ခံစစ်နဲ့တတူ ထိုးစစ်ဆင်တိုက်ခိုက်လို့ ရှိကြောင်းလည်း အာရခတပ်တော်၏ ထုတ်ပြန်ချက်မှာ ဖော်ပြထားပါရေ။ မောင်တောမှာ မိုင်းနင်းမိလို့ ဟိန္ဒူအမျိုးသားတစ်ယောက် ခြေတစ်ဖက် ပြတ်ထွက်လာပါရေ။ မောင်တောမှာ အကြမ်းဖက်စစ်ကောင်စီ အရင် စစ်ကောင်စီတပ် ထောင်ပစ်ထားခရေ မိုင်းတစ်လုံးကို တက်နင်းမိပြီးကေ ဒီနေ့ မိုးထ 9 နာရီခွဲလောက်က ဟိန္ဒူအမျိုးသားတစ်ယောက် ခြေတစ်ဖက် ပြတ်ထွက်လာရေလို့ သတင်းရရှိပါရေ။ ခြေတစ်ဖက် ပြတ်ထွက်လာရေ အမျိုးသားစွာ မောင်တောမြို့ 4 မိုင်က ဇော်လာ 25 နှစ် ဖြစ်ပါရေ။ ကနေ့ အောက်တိုဘာ 16 ရက်နေ့ မိုးထ 9 နာရီခွဲလောက်မှာ ဇော်လာစွာ မောင်တောမြို့အနား တောခွဲရာက စစ်ကောင်စီတပ် ထောင်ပစ်ခရေ မိုင်းတစ်လုံးကို တက်နင်းမိပြီး ပေါက်ကွဲပါနာ ညာဘက်ခြေထောက် ပြတ်ထွက်လာရေပိုင် ဘယ်ဘက်ခြေထောက်မှာလည်း ပြင်းထန်ဒဏ်ရာရလာပါရေ။ လက်ရှိ သူစွာ ပြင်းထန်ဒဏ်ရာတိနဲ့ အရေးပေါ် ဆေးကုသမှု ခံယူနေရပါရေ။ အခုတစ်ခါမှာတော့ မြောက်ဦးမှာ လူနေအိမ်တစ်ဆောင် မီးလောင်ပြာကျလာရေ သတင်းပါ။ မြောက်ဦးမြို့နယ် ပင်မရင်းမရွာမှာ အောက်တိုဘာ 16 ရက်နေ့ နေ့ခင်းပိုင်းက လူနေအိမ်တစ်ဆောင် မီးလောင်ပြာကျလာရေလို့ ဒေသခံတွေက ပြောပါရေ။ မီးလောင်ပြာကျလာရေ အိမ်စွာ မြောက်ဦးမြို့နယ် ပင်မရင်းရွာက ဒေါ်မိုးမိုးစန်း 36 နှစ်၏ နေအိမ် ဖြစ်ပါရေ။ အောက်တိုဘာ 16 ရက်နေ့ နေ့ခင်း 12 နာရီ မိနစ် 30 လောက်က ဒေါ်မိုးမိုးစန်း၏ နေအိမ် ထမင်းချက်ခုံ မီးကြွင်းမီးကျန်ကနေ စတင်မီးလောင်လာခရေလို့ ဒေသခံတစ်ယောက်က Arakan Renaissance Media ကို ပြောပါရေ။ ယင်းကတဆင့် အိမ်နီးပါးချင်းဖြစ်တဲ့ ဦးစံသာကျော်၏ နေအိမ်ကိုပါ မီးကူးစက်ခပြီးကေ မီးလောင်မှုကိုတော့ခါ အာရခပြည်သူ့တော်လှန်ရေးအစိုးရ၏ မီးသတ်တပ်ဖွဲ့ဝင်တိ ဌာနဆိုင်ရာဝန်ထမ်းတိနဲ့ ဒေသခံပြည်သူလူထုတို့၏ စုပေါင်းငြှိမ်းသတ်မှုကြောင့် နေ့ခင်း 1 နာရီခွဲလောက်မှာ မီးငြှိမ်းလာခရေလို့ ဆိုပါရေ။ လက်ရှိ ပွင့်လင်းရာသီကို ရောက်လာနေရ ဖြစ်တဲ့အတွက် အာရခပြည်သူ့တော်လှန်ရေးအစိုးရအနေနဲ့လည်း ကရိုးအပြီးသတ် သိမ်းပိုက်ထိန်းချုပ်ထားရေ မြို့ရွာဒေသတိမှာ ပြည်သူတို့ မီးအန္တရာယ် ကင်းဝေးစေဖို့အတွက် မီးအန္တရာယ် ကြိုတင်ကာကွယ်ရေး သတိပေးစာတိ အာရခပြည်သူတို့အနေနဲ့ မီးဘေးအန္တရာယ် မပေါ်စေခဲ့ဖို့နဲ့ မီးဘေးအန္တရာယ်နဲ့ ပတ်သက်တဲ့ ရှောင်ဖို့ဆောင်ဖို့ အချက်တိကို သတိပေး တိုက်တွန်းနှိုးဆော်လို့ ရှိနေပါရေ။ ကောင်းပါပြီ ကိုဓညဦး၊ အကျွမ်းတို့ ရရှိနေရေ ပြေပါ သတင်းတိထဲက အရင်ဆုံးတစ်ပုဒ်အနေနဲ့ စစ်ကိုင်းတိုင်း ရာထူးမြို့နယ်ကို စစ်ကူမရှိတဲ့ ဘုံကြေလို့ အရှေ့ပါဝင် အရပ်သား ငါးယောက် သေဆုံးခါပါရေ။ စစ်ကိုင်းတိုင်း ရာထူးမြို့နယ် မြောက်ပိုင်း သစ်ချိုရွာ စာသင်ကျောင်းနားကို စစ်ကူမရှိတဲ့ကား လေကြောင်းကနေ ဗုံးကြဲတိုက်ခိုက်ခါလို့ အရှေ့တီပါဝင် အရပ်သား ငါးယောက် သေဆုံးခါရေလို့ ဒေသခံတိက ပြောဆိုထားပါရေ။ အောက်တိုဘာ 17 ရက်နေ့ မွန်းတည့် 10 နာရီဝန်းကျင်လောက်မှာ စစ်ကူမရှိတဲ့ကား လေကြောင်းကနေ ပေါင် 500 ဗုံးတစ်လုံး ကြဲချတိုက်ခိုက်မှု ပြုလုပ်ခစွာ ဖြစ်ကြောင်း ဆိုပါရေ။ ယင်းလေကြောင်းတိုက်ခိုက်ခါလို့ အသက် 7 နှစ်အရွယ် အရှေ့တစ်ယောက် အပါအဝင် ဒေသခံအရပ်သား ငါးယောက် သေဆုံးခါပြီးကေ နောက်ထပ် ငါးယောက်မှာလည်း ပြင်းထန်စွာ ထိခိုက်ဒဏ်ရာ ရဟိန်းခါရေအတွက် သေဆုံးလူတိမှာလည်း အခုထက်ပိုလို့ များလာနိုင်ကြောင်း ဆိုပါရေ။ ယင်းအပြင် အကြမ်းဖက်စစ်ကော်မရှင်တပ်စွာ တိုက်ပွဲနာ် မသက်ဆိုင်ရေ မြို့ရွာတိကို အဓိကထားပြီးကေ လေကြောင်းတိုက်ခိုက်နေစွာအပြင် လက်နက်ကြီးတိနဲ့ပါ ပစ်ခတ်စွာ စစ်ကြောင်းထိုးဝင်ရောက်မှုတိကို နေ့စဉ်ရက်ဆက် ပစ်ခတ်တိုက်ခိုက်မှု ပြုလုပ်လို့ ဟိန်းနေစွာ ဖြစ်ပါရေ။ ဆက်လက်ပြီးကေ ရန်ကုန်မှာ ပြင်းအား 3.9 ဆန့်ဟိ ငလျင်တစ်ခု လှုပ်ခတ်ခါပါရေ။ အောက်တိုဘာ 17 ရက်နေ့ ညစာပိုင်း 11 နာရီကျော် အချိန်လောက်မှာ ရန်ကုန်မှာ ပြင်းအား 3.9 ဆန့်ဟိ ငလျင်တစ်ခု လှုပ်ခတ်ခါရေလို့ သိရပါရေ။ ယင်းလှုပ်ခတ်ခါရေ နေရာတိမှာတော့ခါ ရန်ကုန်ဟိန်း စမ်းချောင်းမြို့နယ်၊ အောင်ဇေယျမြို့နယ်၊ လယ်တန်းမြို့နယ်၊ လသာမြို့နယ် အပါအဝင် မြို့နယ်အများစုမှာ တစ်ချိန်တည်း လှုပ်ခတ်ခစွာ ဖြစ်တယ်လို့ မြို့ခံတိက ပြောဆိုထားပါရေ။ ယင်းငလျင်လှုပ်ခတ်ခါပြီးနောက် အချိန်အနည်းငယ်အကာမှာပင် နောက်ဆက်တွဲ ငလျင်တစ်ခု လှုပ်ခတ်ခါရေအတွက် ပြည်သူတို့မှာ အထပ်မြင့်တိုက်တိကနေ လမ်းမထက်သို့ ပြေးရှောင်ခါရရေလို့လည်း သိရပါရေ။ ယင်းအတူ ပြီးခါရေ မတ်လ 28 ရက်နေ့က စစ်ကိုင်းကို ဗဟိုပြုပြီးကေ ပြင်းအား 7.7 ဆန့်ဟိ ငလျင်ကြီးတစ်ခု လှုပ်ခတ်ခစွာမှာ ပြည်သူ 4000 ကျော် သေဆုံးခါပြီးကေ ၎င်း၏ နောက်ဆက်တွဲအနေနဲ့ မြန်မာပြည်တစ်ဝန်းမှာ ငလျင်လှုပ်ခတ်မှုတိ မကြာမကြာ ဖြစ်ပေါ်လို့ ဟိန်းနေစွာလည်း ဖြစ်ပါရေ။ အရာတစ်ပုဒ်အနေနဲ့ မဏိပူရမှာ KCB တပ်ဖွဲ့ဝင် ငါးယောက် ဖမ်းဆီးခံရပါရေ။ အိန္ဒိယနိုင်ငံ မဏိပူရပြည်နယ်မှာ အောက်တိုဘာ 16 ရက်နေ့ 17 ရက်နေ့တိက ကန်လိတ်ပတ် ကွန်မြူနစ်ပါတီ KCB တပ်ဖွဲ့ဝင် ငါးယောက် ဖမ်းဆီးခံရရေလို့ အီကနီထော အိန္ဒိယ အရီမြောက် သတင်းတိက အတည်ပြုပါရေ။ မဏိပူရပြည်နယ် ချူရာချန်ပူ၊ ဘီရှန်ပူနဲ့ တူဘာမြို့နယ်တိအတွင်း ကန်ပက်လက် ကွန်မြူနစ်ပါတီ အာမခံ ကေဒါ လေးယောက်နဲ့ ထောက်ပို့တစ်ယောက်ကို ဖမ်းဆီးရမိခါရေလို့ India Today NE သတင်းမှာ ဖော်ပြစွာပါ။ KCB ပါတီဖက်ကတော့ခါ ယင်းကိစ္စနဲ့ ပတ်သက်လို့ တစ်စုံတစ်ရာ သတင်းထုတ်ပြန်ထားစွာ မတွေ့ရပါ။ KCB ပါတီစွာ 1980 ခုနှစ်ကပင် ကွန်မြူနစ်ဝါဒကို အခြေခံပြီးကေ မဏိပူရပြည် ဒေသအခေါ် ကန်ပက်လက် လွတ်မြောက်ရေးကို ကြွေးကြော်ပနာ အိန္ဒိယဗဟိုအစိုးရကို လက်နက်ကိုင်တော်လှန်လာစွာ ဖြစ်ပါရေ။ အိန္ဒိယအစိုးရကတော့ခါ KCB ပါတီကို မတရားအသင်း ကြေညာထားပြီးကေ မြို့ပေါ်မှာ လှုပ်ရှားရေ KCB ပါတီဝင်တို့ကို မကြာမကြာ ဖမ်းဆီးနေကျ ဖြစ်ပါရေ။ ဟုတ်ပါယ မမျိုးစံ။ အခုတစ်ခါတော့ ကျွန်တော်တို့ အားကစားသတင်းလေးကို တင်ဆက်ပေးခဲ့ပါမယ်။ FIFA ၏ အွန်လိုင်းပလက်ဖောင်းကို ရာဇဝတ်မှုနဲ့ GSPA တရားစွဲဆိုတဲ့ သတင်းပါ။ ဆွစ်ဇာလန် လောက်ကစား ကရစ်ကက်ရေးအဖွဲ့ GSPA က ကမ္ဘာ့ဘောလုံးအဖွဲ့ချုပ် FIFA ကို ကမ္ဘာ့ဖလား လက်မှတ်တိနဲ့ ဆက်စပ်တဲ့ digital token တိ ရောင်းချမှု အွန်လိုင်းပလက်ဖောင်းနဲ့ ပတ်သက်လို့ တရားစွဲဆိုလိုက်ကြောင်း အောက်တိုဘာ 17 ရက်နေ့မှာ ထုတ်ပြန်ခါပါရေ။ GSPA စုံစမ်းစစ်ဆေးမှုတိအရ FIFA ၏ FIFA Collection ပလက်ဖောင်းစွာ ဆွစ်ဇာလန်မှာ လိုင်စင်မရှိရေ တရားမဝင် လောက်ကစားဝန်ဆောင်မှုတိ ဖြစ်တယ်လို့ သူ၏ ဝက်ဘ်ဆိုက်ကတဆင့် ထုတ်ပြန်ထားပါရေ။ ပြီးခါရေ၌ FIFA စွာ ယင်းပလက်ဖောင်းကနေ Right to Buy လို့ခေါ်တဲ့ token တိကို စတင်ရောင်းချခါပြီး သုံးစွဲလူတိအနေနဲ့ 2026 ကမ္ဘာ့ဖလား လက်မှတ်တိကို ကြိုတင်ဝယ်ယူခွင့် ရခါစွာ ဖြစ်ပါရေ။ GSPA က လောက်ကစားဥပဒေ ရူထောက်အရ ဒေကမ်းလှမ်းမှုတိစွာ တစ်စိတ်တစ်ပိုင်းအနေနဲ့ ထီပေါက်စနစ် အားကစား လောက်ကစား spoofing တိ ပုံစံမျိုး ဖြစ်နေပါရေလို့ ဆိုပါရေ။ ယင်းအပြင် token ကိုင်ဆောင်ထားသူတိစွာ ကမ္ဘာ့ဖလား လက်မှတ် ပြန်လည်ရောင်းချခွင့်နဲ့ ယင်း token တိကို ဒုတိယ အွန်လိုင်းဈေးကွက်မှာ အရောင်းအဝယ် ပြန်လုပ်နိုင်စွာ ဖြစ်ပါရေ။ ဆွစ်ဇာလန်နိုင်ငံ ဇူရစ်မြို့မှာ ဌာနချုပ် အခြေစိုက်ထားတဲ့ FIFA စွာ ဒေကိုကိစ္စနဲ့ ပတ်သက်လို့ ချက်ချင်း တုံ့ပြန်ပြောကြားထားကြောင်း မရှိသေးလို့လည်း သိရပါရေ။ ဆက်လက်ပြီးကေ နာပိုလီနဲ့ ချန်ပီယံလိဂ်ပွဲကို ပရိသတ်မပါဘဲ ဖရန့်ဖတ် ယှဉ်ပြိုင်ရဖို့ ဟိန်းပါရေ။ လာဖို့ နိုဝင်ဘာ 4 ရက်နေ့ နာပိုလီကွင်းမှာ ကျဖို့ဟိန်းရေ ချန်ပီယံလိဂ်ပွဲစဉ်ကို ဖရန့်ဖတ်အသင်းအနေနဲ့ ပရိသတ်တစ်ယောက်လည်း မပါဘဲ ယှဉ်ပြိုင်ကစားလာရဖို့လို့ ဘွန်ဒက်လီဂါကလပ်က သောကြာနေ့မှာ ပြောပါရေ။ နှစ်ဖက်အသင်း ပရိသတ်တိတို့က အကြမ်းဖက်မှုတိ ဖြစ်ပေါ်လာဖို့ကို စိုးရိမ်လို့ နာပိုလီဖက်က ဖရန့်ဖတ် ပရိသတ်တိကို လက်မှတ်ရောင်းချစွာ ပိတ်ပင်ခါစွာ ဖြစ်ပါရေ။ နာပိုလီအသင်းစွာ လွန်ခါရေ 2023 မတ်လ 15 ရက်နေ့က ကျခါရေ ချန်ပီယံလိဂ် ဆယ်ခေါက်သားဆောင် ဒုတိယပွဲစဉ်မှာလည်း လူခုံရေး အန္တရာယ်ကြောင့် ဖရန့်ဖတ် ပရိသတ်တိကို ကွင်းထဲဝင်ခွင့် တားမြစ်ထားစွာပါ။ ယဒါလည်း ဖရန့်ဖတ် ပရိသတ် 600 လောက်စွာ လက်မှတ်မပါဘဲ နာပိုလီမြို့ကို ရောက်လာပနာ နာပိုလီပရိသတ်တိနဲ့ ရန်ပွဲဖြစ်ခါပြီးကေ ရဲကားတစ်စီးကိုလည်း မီးတိုက်ဖူးခါကြောင်း သိရပါရေ။ ယင်းဇူနဲ့ နာပိုလီစွာ ဖရန့်ဖတ်နဲ့ ကျဖို့ဟိန်းရေ ဒေရာသီ ချန်ပီယံလိဂ် အုပ်စုပွဲကို ပြိုင်ဖက်အသင်း ပရိသတ်တိ ဝန်ခန့် တွမ်ရိတ်ထောက်စွာ ဖြစ်ပါရေ။ ယင်းကိစ္စနန့် ပတ်သက်လို့ ဘရန်းဖို့ အသင်းက ဥရောပ ဘောလုံးအဖွဲ့ချုပ် UEFA ဘက်ကို ကြားနေခွင့်တစ်ခု ရီပီးဖို့နန့် တံခါးပိတ် ကျင်းပဖို့ အဆိုပြုခါကေလည်း UEFA က တောင်းဆိုမှု နှစ်ခုစလုံးကို ငြင်းပယ်ချခါပါရေ။ နောက်ဆုံးတစ်ပုဒ် အနေနန့် ကစားသမား လိမ်လည်အစားထိုးမှုနန့် FAM အထွေထွေအတွင်းရေးမှူးချုပ်ကို ရာထူးမှ ဆိုင်းငံ့လိုက်တေ သတင်းပါ။ အရည်အချင်း မပြည့်မီရေ ကစားသမားတိကို လိမ်လည်အစားထိုးမှု ပြုလုပ်ခါရေလို့ ကမ္ဘာ့ဘောလုံးအဖွဲ့ချုပ် FIFA က စွပ်စွဲခါပြီးနောက် မလေးရှား ဘောလုံးအဖွဲ့ချုပ် FAM စွာ သူရို့၏ အထွေထွေအတွင်းရေးမှူးချုပ် Nor Azman Rahman ကို ရာထူးမှ ဆိုင်းငံ့လိုက်ကြောင်း အောက်တိုဘာ 17 ရက်နေ့မှာ ကြေညာခါပါရေ။ ပြီးခါရေ ဇွန်လက မလေးရှားအသင်း ဗီယက်နမ်အသင်းကို 4 ဂိုးပြတ်နန့် အနိုင်ရခါရေ 2022 ကမ္ဘာ့ဖလား ခြေစစ်ပွဲမှာ မလေးရှားဘက်က တရားမဝင်ရေ စာရွက်စာတမ်းတိနန့် နိုင်ငံရပ်ခြားက ကစားသမား ခုနစ်ယောက် ပါဝင်ခါရေလို့ FIFA ဘက်က စွပ်စွဲခါစွာ ဖြစ်ပါရေ။ ယင်းကစားသမားတိကိုတော့ခါ FIFA က ပြီးခါရေ စက်တင်ဘာလမှာ ဆိုင်းငံ့ပိတ်ပင်ခါပြီးကေ မလေးရှား ဘောလုံးအဖွဲ့ချုပ် FAM ကိုလည်း ဒေါ်လာ 438,000 ဒဏ်ရိုက်ခါပါရေ။ ယင်းကိစ္စနန့် ပတ်သက်လို့ မလေးရှား ဘောလုံးအဖွဲ့ချုပ်၏ အထွေထွေအတွင်းရေးမှူးချုပ် Nor Azman Rahman ကို FAM က ရာထူးမှ ရပ်စဲလိုက်ပြီး စုံစမ်းစစ်ဆေးလာဖို့ အတွက်လည်း ဘောလုံးအဖွဲ့ချုပ်က လူတိမပါဘဲ ကော်မတီတစ်ရပ်ကို ဖွဲ့စည်းထားရေလို့ ဆိုပါရေ။ ဒေ ကစားသမားတိက မလေးရှားဥပဒေနန့်အညီ တရားဝင် နိုင်ငံသား ဖြစ်ခွင့်ဟိုင်ကြောင်း အာမခံပါရေလို့ FAM ဒုဥက္ကဋ္ဌ ပီလို က ပြောကြားထားပါရေ။ FIFA အဆင့် သတ်မှတ်ချက်အရ အဆင့် 118 မှာ ရပ်တည်နေရေ မလေးရှားအသင်းစွာ အာရှချန်ပီယံရှစ် ဖလားကို လွန်ခါရေ 2009၊ 2010 ခုနှစ်က ဆွတ်ခူးရဟိုင်ထားကြောင်း သိရပါရေ။ ဟုတ်ပါရေ။ ဒေနေ့အတွက် သတင်းတိကိုတော့ခါ ကျွန်တော် မောင်နှမနှစ်ယောက်က တာဝန်ယူ တင်ဆက်ပီးခါကေ့စွာ ဖြစ်ပါရေ။ ကျွန်တော် Arakan Present Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွတ်ထား 7 နာရီနန့် ညစာ 7 နာရီရို့မှာ Telegram Channel အပြင် YouTube၊ Facebook၊ Website ရို့မှာလည်း ဝင်ရောက် ဖမ်းယူ နားထောင်နိုင်ပြီးကေ Android ဖုန်းတိ အတွက် Arakan Present Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရခ ပြည်သူပြည်သား မိတ်ဖက် ညီအစ်ကို မောင်နှမ အပေါင်းရို့ ကျန်းမာ ရွှင်လန်း စိတ်ဝမ်းသာ အေးချမ်းပြီးကေ လိုက် ကြုံတွေ့နေကြရရေ ခက်ခဲ ကြမ်းတမ်းမှုတိကို တဒူဒူ ရင်ဆိုင် ကျော်ဖြတ်နိုင်ပါနန့် ရခိုင်တစ်မျိုးသားလုံး မျှော်လင့်နေရေ လုံခြုံ အေးချမ်း စည်ပင်ဝဖြိုးရေ အာရခ ပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေ။